ሰላመትና ትከበቶ ትረይም ወቅሩብ እንደገኩም በርናምጅና ታብዖ ለህሌኩም ሓይሰም መተቅብለት ቴሌቪዝዮን ኤረትርያ እንደ ትሌኮ አክባር እቀድም እግልኩም ወአሰልፍ ለዐባይ ርእሶም። ልእከት ኤረትርያ ዲብ ርቱብ ወዐላ መነዘመት ምጅልስ ቅራን። ከዛናት ሙዴርየት ሐልሐል እግል ልትዐመር ሊካት ቀደመት። እት ከረን ርያደት እግል ጠወሮት ለሰደ ተእሂል ተህየበ። እድንያ ሐዲስ ንዛም ዐለም ዲብ አሰሶት ክም ሀሌት ተሐበረ። እት ሶማል እበ ገብአ ህጁም እርሃብ ሐድ 18 ነፈር ቀተለው። ክላፍ ሕዱድ እስራኤል ወልብናን ልትኬለም ክምሰል ሀላ ትሸርሐ። አርእስ አክባር ታብዖ ጸናሕኩም፣ አዜ ዲብ ተፋሲሉ። ወዚር ኻርጅየት አሰይድ ዑስማን ሳልሕ፣ ልእከት ኤረትርያ ዲብ 78 ርቱብ ወዐላ ምጅልስ ዓም መነዘመት ምጅልስ ቅራን አቅረበ። እሊ ለከስስ ተቅሪር ብና ወተፋሲሉ ምን መንሱር ዑስማን። ወዚር ዑስማን ሳልሕ እት ለቀደመየ ልእከት፣ ምን 78 ሰነት ናይ መነዘመት ምጅልስ ቅራን፣ ሐድ 45 ሰነት ዲብ ዘመን ናይ ሐርብ ብሩድ፣ ሐድ 30 ሰነት ህዬ ዲብ ፋሽል ጀርቤ ናይ በይን ሐጹር ንዛም ዐለም ክም በደ ሐቆለ ሸርሐ። ዲብ መዓከሰት ሐርብ ብሩድ ለትከሰረ አብካት ክምሰልሁመ ሐቆ መትፈንጣር እትሓድ ሶቭየት ለዐለ አሜሪካ ልትመርሑ ጨቢብ ንዛም እግል ኩሉ እባ ለኢልትመራሕ ሕዱድ እንዴ ወዴት እግሉ፣ አርዛቃት ዐለም እግል ትብሐት ለተበዐቱ ቀዋኒን ወፈዓልያት ለአትለዩ ደማር ወከሳር ሰኒ ክቡድ ክምቱ ሸርሐ። እብ ፍንቱይ ህዬ፣ እት ለሐልፈ 30 ሰነት፣ ምልክየት በይን እግል አፍዐሎት ጀርቤ ለገብአ ዲቡ ዘበን፣ ምስል ለአዜ ለፈሽለ ሕልፍ ወለትፈንጠረ ሕርያናት፣ ሕክም አርወሐት እግል ልብለስ፣ እብ አሜሪካ ወመሻርከታ ትቀርሕ ለህሌት ኢመስኩበት እንዴ ትወሰከ ዲቡ፣ እግል ዓለምና ዲብ ለትኬለመ ፈና መረሐ ክም ህላ ለሸርሐ ወዚር ዑስማን፣ ዲብ አፍሪቅያ ልትሻበብ ለህላ መቃወማት አተላላይ ሐርብ ድድ እስትዕማር ወሐርብ ድድ እስትዕማር ጥውር ወሕክም ክምቶም ወደሐ። እት ለሐልፋ 30 ሰነት ምልክየት እግል ልትአከድ ለትሐዘ ናይ በይን ሐጹር ንዛም ዓለም፣ መጋብሀት መጅተመዕ ዓለም ዲብ ልትደቀብ ሰበት መጽአ፣ ክም ኢተዐወተ እንዴ ሸርሐ ህዬ፣ ዲብ ለትፈናተ ክፋል ዓለምና እት ለዐበ መጽእ ለህላ መቃወማት ሸዐብ፣ ሐዲስ ንዛም ዓለም ለሰቅቅ ክምቱ እንዴ ወደሐ፣ ለመጋብሀት ስሂለት ወእት መደት ሐጫር ለተምም ምንመ ኢኮን፣ ቅወት እት ወስክ ወዝያድ ዲብ ትትነዘም ክም መጽእ ላኪን ለለአትክሕድ ኢኮን ቤላ። ወዚር ዑስማን ሳልሕ ዲብ ደንጎባ፣ ምስላ እግል ልስበት ለልትሐዜ ንዛም ዓለም ዲብ ተሽኪል ለትፈናተ ንዛም ዓለም ወናይ መንጠቀት ክምሰልሁመ፣ መነዘመት ምጅልስ ቅራን ወናያ ምጅልስ አምን ናይ ስሜት ሌጠ አትሳናይ እንዴ ገብአ፣ እግል ሸዐብ ዓለም ቃሸሾት እግል ልግበእ ክም አለቡ እንዴ አትፋቀደ፣ ምስለ ሸዐብ ለልትጸበረ ሐል ወቀዋኒን፣ ሐሸሞት ሕርየት ወስያደት ክምሰልሁመ ናይ መዓወነት ወረህየት ዘመን ለልትመጣወር አትሳናይ ተሽኪል ወታያን እግል ልግበእ ተሐሰበ። ሐረስቶት ሙዴርየት ሐልሐል እት ደዋይሖም ለሀለ ከዛናት እብ ዋጅብ እት ዐማር እግል ልትነፈዕ እቡ መክተብ ሐርስ ለሙዴርየት አተንበሀ። ዲባ ሙዴርየት እት ሽቅል ለሀለው ክልኦት ሽርም እንዴ ወሰከ፣ ምን 8000 አስክ 170,000 ምትር ሙካዕብ ማይ እግል ልጽበጥ ለቀድር 10 ዐባዩ ወናይሽ ከዛናት ክም ሀለ ለሐበረ ነፈር መክተብ ሐርስ ለሙዴርየት ኢንጅኔር ኤርምያስ አስጎዶም፣ ለእት ምግብ ሽብህ መዲነት ሐልሐል ለሀላ ትረዘቆት ማይ ከርስ ወአፍረዮት ዐሳ ለከድም ከዛን ወብዕድ እት ዐማር ሐምለ ወፈዋክህ ወእግል ሲቶ ንዋይ ወአዳም ነፍዕ ክምሰል ሀለ ሸርሐ። እንዴ አትላ እት እዳራት ደዋይሕ ቅርጸት ወፈንሸበኩ ለህለው ስስ ከዛን ሰሩ ትርበት እባ ሺሹይ ሰበት ሀለ ሕስር እግል ልትሀየቡ ትፋነ። ሐረስቶት እብ ጀህቶም እት ደዋይሖም ለሀለ ከዛናት ማይ ካፌ ሰበት ጸብጣ እት ዐማር ጀራዲን ወተዋብ ንዋይ ክምሰል ልሰድዮም እት ለሐብሮ፣ ውዛረት ሐርስ ሰዳይት ሞተራት ወሕሩይ አዝርዕት እግል ትውደእ እሎም ጠልበው። እት ሙዴርየት ሐልሐል 80 ሄክታር ፍሬታት ወ130 ሄክታር ሐምለ ለልትዘረእ አራዲ ክምሰል ሀለ ወሳይቅ መክተብ ሐርስ ለሙዴርየት ለሐብር። እብ ቅወት ወዐቅል ለትረበው ባቅዓም ርያድይን እግል አፍረዮት ለአመመ፣ እብ መዓወነት አፍረዓት ተዕሊም፣ ርያደት ወእዳረት መዲነት ለትነዘመ ተእሂል ግራስሩት፣ ምን ዮም 25 ጁላይ አስክ ዮም 20 ሴፕተምበር እት መዲነት ከረን ተህየበ። ዲብላ ስስ ጅንስ ርያደት በህለት ኮበሪት እገር፣ ቮሊቦል፣ ባስኬትቦል፣ አትሌቲክስ፣ ብድር ዐጀለት፣ ክምሰልሁመ እት ቀበት ቤት ለገብእ ትልህያ ለከምከመ ተእሂል፣ 152 አዋልድ አንሳት ለልትረከበ ዲቡ፣ 831 አጀኒት ወ45 ደረሳይ ሻረከው። መስኡል መታብዐት ኮንፌደራልያት መዲነት ከረን አሰይድ ረመዳን እብራሂም እት ለሀበየ ሐብሬ፣ ለበርናምጅ አጀኒት ቅድሮታት አሳሲ ወአብሳራት እንደ አመረው፣ እት ክል መጃል መትባድረት እግል ልግበኦ ለሰደ ክምሰልቱ ሐበረ። ዲብ ደንጎባ አበርካት ለወደው ወረቀት ሸሃደት እግል ደረሰ ሄነ ሰዳይት ክራሪስ ገብአት። በል እሊመ፣ እብ ሸራከት ወጠንያይት ፌደራልየት ቴንስ ጣውለት፣ ውሕደት ዓዳት ወርያደት መዲነት ከረን ወፌደራልየት ናይ ቀበት ቤት ትልህያታት ርያደት፣ ምን 14 ሴፕተምበር ናይ ክለ ሳምን ተእሂል ልትሀየብ ሀለ። መሻርከት ዲብ ዕምር 10 አስክ 17 ለልትረከቦ ሰዕ አዋልድ አንሳት ወ23 ውላድ ተብዕን እት ገብኦ እት ሀለው፣ ዲብ ቴንስ ጣውለት ለጸንሐ እግሎም ፈሀም ወአምር እግል ወቀሎት፣ እግላ ርያደት ዲብ ጠወሮት አበርካት ለወደ ተእሂል ነስኦ ክምሰል ሀለው፣ ምን ለአካን ለበጽሐተነ ሐብሬ አፍሀመት። እት ሐን ውዛረት ዐመል ወረዕዮት እጅትማዕየት መራዕየት ገብእ እግሉ ለዐለት ምስኩን ሙናድል ሽሞንዲ ስዩም መድሃኔ፣ ማለ 23 ሰብተምበር ዲብ 67 ሰነት ዕምሩ እብ ሕማም አስተሽሀደ። ሰነት 1975 ዲብ ንዳል እግል ሕርየት ለተሓበራ ሙናድል ሽሞንዲ፣ መደት ንዳል ዲብ ዴሽ ቅታል አስክ ደረጀት ሐኪም ናይ ስርየት ወመስኡል ስርየት፣ ሐቆ ሕርየት ሄነ ዲብ መአሰሰት ተዓውን ወተእዲብ ኤርትርያ፣ ሙፈወድየት ተዓውን ወላጅኢን ኤርትርያ፣ ክምሰልሁመ ዲብ ውዛረት ዐመል ወረዕየት እጅትማዕየት እንደ ትነዘመ፣ ሸዕቡ ወወጠኑ እብ መሰባል ለከድማ ምሕርባይ ቱ። ሽሂድ ሙናድል ሹመንዲ ስዩም በዐል ፈራዕ ወአብ ኦሮት ውላድ ቱ። ዐደት ቀብሩ ሄነ ማለ 23 ሴፕተምበር ሰዓት 4 ለዐስር ዲብ አካን መቅበረት ሹሀዳ አስመረ ተመት። ውዛረት ዐመል ወረዕዮት እጅትማዕየት እብ እስትሽሃድ ገዲም ሙናድል ሹመንዲ ስዩም ለሰመዐ ሐዘን መሪር እሸርሕ፣ እግል ዓኢለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ሐቆ እለ መተዓደይት ሙሲቀት ሐጫር ህዬ አኽባር ካርጅ። እድንያ ሐዲስ ንዛም ዐለም ዲብ አቅየሞት ክምሰል ህሌት ወዚር ኻርጅየት ሩስያ ሰርጌይ ላቭሮቭ እት ዮም 23 ሴፕተምበር ዲብ 78 ርቱብ እጅትማዕ ምጅልስ ዓም መነዘመት ምጅልስ ቅራን እት ለአስመዐ ከሊመት ሐበረ። ወዚር ላቭሮቭ እት ፍንጌለ ንዙም መትመዳድ አርዛቃት እዲና ወለለሐዙ ወብዝሓም እብ ሑዳም ለገብእ እስትዕማር አሻይር መትወላድ ሐዲስ ንዛም እዲነ ክምሰልቱ አፍሀመ። ድወል ምውዳቅ ጸሓይ አተላላይ ናይላ ዲብ ልድዕፍ መጽእ ለሀላ ምልክየተን እግል ለአክዳ፣ ጠለባት ንዙም ሕቁቃት ናይ ለበዝሐ ሸዐብ ዐለም እዝን ጽምት ካርያት ዲቡ ክምሰል ጸንሐያ ወዚር ላቭሮቭ እባ ህግያሁ ሸርሐ። እምበል እሊ ላቭሮቭ ድወል ምውዳቅ ጸሓይ ለኢለአፍዕላሁ ገለድ ለበይአተን እት ልብል ሐቆለ ሸርሐ፣ አግደ ሰበብ ኢመስኩበት ዐለም ጋብአት ክምሰል ሀለያመ ወደሐ። ለድወል እብ ዐውል ናይ ብዕዳት ጀህት ፈዋኢደን እግል ለአድምና ለለሐዝያ ክምሰልተን ሸክወት ለቀደመ ወዚር ላቭሮቭ፣ እብ ገበይ ሕልፍ ኔቶ ዲብ ምፍጋር ጸሓይ ኤውሮጳ እብ ዓመት፣ ዲብ ሕዱድ ሩስያ ሄነ እብ ፍንቱይ ወዴሁ ለህለየ ሐረካት ዐስከርየት ክም መሰል እንደ ሸርሐ አፍሀመ። ማለ 23 ሰብተምበር ዲብ ምግባይ እንክር ሶማል እብ ለገብአ ህጁም እርሃብ ሐድ 18 ነፈር ክምሰል ትቀተለው ወሳእል እዕላም ሐበረያ። እባ እት መዲነት በለድወይን ዲብ ህሌት ኑቅጠት ተፍቲሽ ለጀረ ህጁም ዝያድ አርበዕ ጅሩሓም ክምሰል ህለው ዕልብ ማይታም እግል ሊዚድ ክምሰል ቀድር ለትጌመ። አስክ እላ መስኡልየት ለህጁም ለረፍዐ ጀሀት ምንመ ይህሌት፣ እሊ ለሸብህ ህጁማት ወደ ለጸንሐ አልሸባብ ልትሐመ እቡ። ሕኩመት ሶማል ለሐሽም እርሃብ እግል ተአብዴ ዐመልያት ርሒብ ወደ ክምሰል ህሌት ተቃሪር ለሐብር። ፍንጌ እስራኤል ወልብናን ትትረአ ለጸንሐት ኢመፋሀመት ሕዱድ እት ሐርብ እግል ኢትትበደል ልትፈረህ ሀላ። እሊ ለትሐበረ ማለ 23 ሴፕተምበር፣ እት ፍንጌ ዐቅቢት ሕዱድ ክልኢተን ለደውለት መባደለት ዘብጥ ሐቆለ ገብአት ቱ። እተ ዘብጥ ለተላ ከሳር ምንመ ይሀላ፣ ዲብለ ባካት ለጸንሐ መሻክል ላኪን ዝያድ ክምሰል ትኬለመ ናይ ቅሩብ መተቅብለት ሕቡራም ህለው። ክልኢተን ለደውለት እብለ ሐዲስ ዐስከርያይ ተጠውራት ኖስ ኖሰን ልትሻከያ ክምሰል ህለያቱ ለልትሐበር። እስራኤል እት ለሐልፈ አውረሐት አብሪል ወጁላይ ዲብ ልብናን እብ ጥያራት ህጁማት ሐቆለ ወዴት፣ ዐቅቢት ሕዱድ ትሩድ ክምሰል ሀላ ልሸራሕ። ለሰነት 2006 እት ፍንጌ ዴሽ እስራኤል ወሐረከት ሕዝቡላህ 34 አምዕል ለአተላለ ሐርብ ክምሰል ገብአ ልትዘከር። አርእስ አክባር እብ ድግማን። ልእከት ኤረትርያ ዲብ ርቱብ ወዕላ መነዘመት ምጅልስ ቅራን። ከዛናት ሙዴርየት ሐልሐል እግል ልትዐመር ሊከት ቀደመት። እት ከረን ርያደት እግል ጠወሮት ለሰዴ ተእሂል ተህየበ። እድንያ ሐዲስ ንዛም ዐለም ዲብ አሰሶት ክምሰል ህሌት ተሐበረ። እት ሶማል እበ ገብአ ህጁም እርሃብ ሐድ 18 ነፈር ትቀተለው። ክላፍ ሕዱድ እስራኤል ወልብናን ልትኬለም ክምሰል ሀላ ትሸርሐ። ሓይሳም መተቅብለትና አክባር እብ ዓመት እትላ እትምም ሀሌና ወምስል አታርፍና በርናምጅ።